Yeah. Come on. Yeah. Shake it. For all people Assyrian. Check it. ܣܓܕ ܠܗ ܡܢ ܕܐܘܐ ܐܬܪܐ ܕܝܢܐ ܒܚܝܐ، ܠܐ ܒܬܪ ܩܡܬܐ ܚܝܘܬܐ ܕܐܘܐ ܐܬܪܐ ܝܗܘܐ ܠܐ ܠܐ ܩܡܐ ܕܝܗ ܚܝܘܬܐ ܕܐܘܐ ܐܬܪܐ ܦܬܐ ܪܒܐ ܚܪܡܐ. ܙܘܙ̈ܐ ܕܓܘ ܕܐܘܐ ܐܬܪܐ ܚܕܟܐ ܠܐ ܝܢܐ ܒܝܕܐ ܐܦ ܚܕܟܐ. ܐܚܢܝ ܟܠ ܝܘܡܐ ܦܠܚܐ، ܐܢܝ ܟܠ ܝܘܡܐ ܫܪܚܐ، ܠܒܐ ܕܐܢܫܐ ܒܚܪܚܐ، ܙܘܙ̈ܐ ܕܓܘ ܓܝܒܝ ܒܦܪܚܐ. ܐܚܢܝ ܡܘܒܬܘ ܕܚܘܝ ܠܐܟܐ، ܠܐ ܡܨܚ ܥܪܩܚ ܡܢ ܕܐܟܐ. ܟܠ ܡܨܐ ܥܪܩ ܡܐܟܐ، ܠܐ ܡܨܚ ܚܝܚ ܚܘܝ ܠܐܟܐ، ܠܐ ܡܨܚ ܗܡܙܡܚ ܐܘܦ ܚܕܟܐ ܕܘܩܝܢܐ ܡܚܝ ܠܢ ܟܠܒܟܐ. ܐܝܢܐ ܩܬܘܟ ܠܝܒܢ ܚܕܟܐ ܡܚܝ ܠܘܟ ܠܟܠܒܟܐ. ܣܒܒ ܚܝܘܬܐ ܕܐܘܐ ܐܬܪܐ ܠܐ ܝܠܗ ܒܣܡ ܐܦ ܚܕܟܐ. ܕܘܙܘܬܐ ܓܪܓ ܥܪܩܚ ܐܚܢܢ ܚܕܟܐ ܘܚܕܟܐ. ܟܡܐ ܕܗܘܚ ܕܐܘܐ ܐܬܪܐ ܒܬ ܦܝܫܚ ܐܚܢܢ ܠܒܬܪܐ. ܝܐ ܚܝܘܬܐ ܕܐܘܐ ܐܬܪܐ، ܚܝܘܬܐ ܕܐܘܐ ܐܬܪܐ ܠܒܬܪܐ، ܠܒܬܪܐ. ܚܝܘܬܐ ܕܐܘܐ ܐܬܪܐ، ܚܝܘܬܐ ܕܐܘܐ ܐܬܪܐ، ܚܝܘܬܐ ܕܐܘܐ ܐܬܪܐ ܠܒܬܪܐ، ܠܒܬܪܐ. ܚܝܘܬܐ ܕܐܘܐ ܐܬܪܐ، ܚܝܘܬܐ ܕܐܘܐ ܐܬܪܐ، ܚܝܘܬܐ ܕܐܘܐ ܐܬܪܐ. Yeah, yeah, yeah. CK now song. Shake it. ܣܓܕ ܠܗ ܡܢ ܕܐܘܐ ܐܬܪܐ ܕܝܢܐ ܒܚܝܐ، ܠܐ ܒܬܪ ܩܡܬܐ ܚܝܘܬܐ ܕܐܘܐ ܐܬܪܐ ܝܗܘܐ ܠܐ ܠܐ ܩܡܐ ܕܝܗ ܚܝܘܬܐ ܕܐܘܐ ܐܬܪܐ ܦܝܫܬܐ ܪܒܐ ܚܪܡܐ. ܙܘܙ̈ܐ ܕܐܘܐ ܐܬܪܐ ܚܕܟܐ ܠܐ ܝܢܐ ܒܝܕܐ ܐܦ ܚܕܟܐ. ܐܚܢܝ ܟܠ ܝܘܡܐ ܦܠܚܐ، ܐܢܝ ܟܠ ܝܘܡܐ ܫܪܚܐ، ܠܒܐ ܕܐܢܫܐ ܒܚܪܚܐ، ܙܘܙ̈ܐ ܕܓܘ ܓܝܒܝ ܒܦܪܚܐ. ܐܚܢܝ ܡܘܒܬܘ ܕܚܘܝ ܠܐܟܐ، ܟܠ ܡܨܐ ܥܪܩ ܡܢ ܕܐܟܐ، ܠܐ ܡܨܚ ܐܚܢܢ ܚܝܚ ܠܐܟܐ، ܠܐ ܡܨܚ ܗܡܙܡܚ ܐܘܦ ܚܕܟܐ. ܕܘܩܝܢܐ ܡܚܝ ܠܢ ܟܠܢ ܠܟܠܒܟܐ. ܐܝܢܐ ܩܬܘܟ ܠܝܒܢ ܚܕܟܐ ܡܚܝ ܠܘܟ ܠܟܠܒܟܐ. ܣܒܒ ܚܝܘܬܐ ܕܐܘܐ ܐܬܪܐ ܠܐ ܝܠܗ ܒܣܡ ܐܦ ܚܕܟܐ. ܕܘܙܘܬܐ ܓܪܓ ܥܪܩܚ ܐܚܢܢ ܚܕܟܐ، ܚܕܟܐ. ܟܡܐ ܕܗܘܚ ܕܐܘܐ ܐܬܪܐ ܒܬ ܦܝܫܚ ܐܚܢܢ ܠܒܬܪܐ. ܝܐ ܚܝܘܬܐ ܕܐܘܐ ܐܬܪܐ، ܚܝܘܬܐ ܕܐܘܐ ܐܬܪܐ، ܚܝܘܬܐ ܕܐܘܐ ܐܬܪܐ. Yeah, come on. Okay.